ອາດຕະມາໄປເຫັນເຂົາເຈົ້າຖົກຖຽງກັນຢູ່ໃນຂໍ້ທຳຂໍ້ໜຶ່ງ ຂໍ້ທຳທີ່ວ່າ ຕາຍແລ້ວເກີດ ຫຼືວ່າຕາຍແລ້ວສູນ ພະນາວ່າ. ແຕ່ວ່າອາດຕະມາກໍມອງວ່າຄົນທີ່ຄິດວ່າຕາຍແລ້ວສູນນີ້ ເປັນຄົນທີ່ບໍ່ມີຫົວຄິດອີ່ຫຍັງສັກຢ່າງເລີຍ. ຖ້າຄົນຄິດແບບນີ້ໄດ້ນີ້ ຊິເຮັດບາບໂດຍບໍ່ເກງກົວເລີຍ. ຕາຍແລ້ວໄປໃຫນ? ຕາມຫຼັກຂອງພະພຸດທະສາສະໜາເຮົານີ້ ກໍຄືຕາຍແລ້ວເກີດທັນທີ. ອາດຕະມາກໍຊິເວົ້າອະທິບາຍແຄ່ສັ້ນໆພໍເຂົ້າໃຈ. ຖ້າຜູ້ໃດສົງໄສກໍເສວະນາທຳກັນໄດ້. ເພິ່ນວ່າຄົນເຮົານີ້ຕາຍແລ້ວເກີດເລີຍ. ຮ່າງກາຍເຮົານີ້ ດິນນ້ຳໄຟລົມ ທີ່ເຮົາຢູ່ໃນນີ້ນີ້ ພໍແຕ່ມື້ໃດມື້ໜຶ່ງຮ່າງກາຍເຮົາດັບສະຫຼາຍ, ແຕ່ວ່າຈິດວິນຍານຂອງເຮົານີ້ຍັງຢູ່ເດ້. ຮ່າງກາຍຂອງເຮົານີ້ປຽບທຽບເປັນຄືຈັ່ງເປັນບ້ານເຊົ່າ, ມື້ໃດມື້ໜຶ່ງເຮົາກໍຕ້ອງອອກໄປຢູ່ບ້ານຫຼັງໃໝ່. ແຕ່ວ່າໃນລະຫວ່າງທາງ ເຮົາສ້າງຄຸນງາມຄວາມດີອີ່ຫຍັງໄວ້ຈັກຢ່າງບໍ່ ໃນຕອນທີ່ເຮົາຢູ່ໃນບ້ານເຊົ່າຫຼັງນີ້? ຜູ້ບາງຄົນກໍເຮັດບາບເຮັດກຳໄວ້, ຜູ້ບາງຄົນກໍເຮັດບຸນຢ່າງມະຫາສານ. ອັນນີ້ລະກໍຄືຈຸດການປ່ຽນແປງ. ຄົນທີ່ເຮັດບາບໄວ້ຫຼາຍໆນີ້ໂຍມ, ຈິດຂອງຄົນປະເພດນີ້ ຈິດສຸດທ້າຍຂອງເຂົາ ຄິດຕັ້ງແຕ່ແນວບໍ່ດີທີ່ເຈົ້າຂອງໄດ້ເຮັດໄວ້. ມັນກໍຊິມີແນວນຳທາງໃຫ້ຈິດເພິ່ນນັ້ນໄປສູ່ທຸກຄະຕິທັນທີ. ອາດຊິໄປເກີດຢູ່ໃນທຸກຄະຕິພູມ ຫຼືວ່າໃນນະລົກ, ອາດຊິໄປໃຊ້ກຳໃຊ້ເວນທີ່ເຈົ້າຂອງກໍ່ໄວ້. ຄົນທີ່ມັກຂ້າສັດຕັດຊີວິດ, ຄົນທີ່ໄປຫາລັກຊັບຂອງຜູ້ອື່ນ, ຄົນທີ່ໄປຫຍຸ້ງເລື່ອງເສບກາມເມຍຊາວບ້ານ ຜົວຊາວບ້ານ, ຄົນຂີ້ຕົວະ, ຄົນດື່ມຢາເມົາ. ໃຜເຮັດຂໍ້ນີ້ຫຼາຍໆນີ້ ຕຽມໂຕເລີຍ, ໂດຍສະເພາະຂໍ້ທີສາມ ເປັນກຳທີ່ໜັກມະຫັນເລີຍ, ກໍຄືການເຮັດຜິດໃນກາມ. ເມື່ອຕົກນະລົກແລ້ວ ໃຊ້ກຳໝົດຈາກນະລົກ, ບາດນີ້ອາດຊິເປັນການຮັບໃຊ້ກຳເດ້. ບາດທີນີ້ອາດຊິໄປເກີດເປັນສັດເດຍລະສານ. ເປັນສັດເດຍລະສານແລ້ວ ກໍສາມາດເຮັດບາບເຮັດກຳໄດ້ຄືກັນເດ້, ບໍ່ແມ່ນຂອງທຳມະດາ. ຍົກຕົວຢ່າງ ຜູ້ໜຶ່ງໄປເກີດເປັນເສືອ, ຜູ້ໜຶ່ງກໍໄປເກີດເປັນງົວ, ເສືອກໍໄປຂ້າງົວ, ງົວກໍຄິດແຄ້ນລະບາດທີນີ້, ຄິດແຄ້ນຊາດໜ້າຕໍ່ມາກໍຂໍໃຫ້ໄດ້ຂ້າເສືອຄືນ. ເສືອຊາດຕໍ່ໄປອາດຊິໄດ້ເກີດເປັນງົວ, ງົວອາດຊິໄດ້ເກີດເປັນເສືອ, ມາຂ້າກັນບໍ່ຈົບບໍ່ສິ້ນ. ຖ້າຕາບໃດເຮົາໃຫ້ການອະໄພໄດ້, ບໍ່ມີການຈອງເວນກັນ, ນັ້ນລະກໍຄືການພົ້ນຈາກວັດຕະສົງສານຂອງສິ່ງນັ້ນ. ບາດທີນີ້ຈິດສຸດທ້າຍຂອງຄົນທີ່ມັກທຳບຸນ, ຈິດສຸດທ້າຍຂອງເຂົາຄິດເຫັນຕັ້ງແຕ່ບຸນກຸສົນທີ່ເຈົ້າຂອງໄດ້ສ້າງ. ກໍແນ່ນອນ ມັນກໍຕ້ອງໄດ້ໄປສຸຄະຕິ, ອາດຊິໄດ້ໄປເກີດເປັນມະນຸດ ດ້ວຍອາການທີ່ຮັກສາສິນຫ້າ ຫຼືໄປເກີດເປັນເທວະດາ, ກໍແລ້ວແຕ່ວ່າເຮົາເຮັດບຸນຫຼາຍປານໃດ. ຖ້າໄປເກີດເປັນມະນຸດດ້ວຍແຮງຂອງສິນຫ້ານີ້ ກໍຊິເປັນຄົນທີ່ມີຈິດສຸຂະພາບຜ່ອງໃສ, ເປັນຄົນບໍ່ມີໂລກມີໄພ, ບໍ່ມີສັດຕູມາທຳລາຍ, ຄູ່ຄອງຂອງເຮົາກໍຊິໄດ້ແຕ່ຜູ້ດີໆ ປະມານນີ້ນະ. ເກີດເປັນມະນຸດແລ້ວກໍເປັນມະນຸດທີ່ອາຍຸຍືນເດ້. ຜູ້ໃດຮັກສາສິນຫ້າດີໆນີ້ ອາຍຸອາດຊິເກືອບ 100 ກໍໄດ້, ກັບບໍ່ມີໂລກມີໄພຕະຫຼອດຈົນວ່າອາຍຸໄຂ. ເມື່ອສະສົມບຸນໄດ້ຫຼາຍໆ ກໍໄດ້ໄປເກີດເປັນເທວະດາຢູ່ສະຫວັນຊັ້ນນັ້ນຊັ້ນນີ້ ແລ້ວແຕ່ບຸນ. ຜູ້ໃດຮັກສາສິນແປດດີໆນີ້ ອາດໄດ້ຮອດເປັນພົມ. ແຕ່ວ່າມັນກໍຍັງຢູ່ໃນເຂດຂອງການວຽນວ່າຍຕາຍເກີດຢູ່. ກຸ່ມທີ່ວ່າບໍ່ສາມາດທີ່ຊິໄປເກີດໄດ້ກໍຄືພະອະລະຫັນ, ໄປແລ້ວກໍນິບພານເລີຍ, ບໍ່ຕ້ອງມາຂ້ອງແວະກັບສັງສາລະວັດແຫ່ງນີ້. ສັງສາລະວັດແຫ່ງນີ້ນີ້ມີ 31 ພົບພູມໂຍມ. ອາດຊິເປັນພົບພູມຂອງມະນຸດ, ສັດນະລົກ ຫຼືວ່າພົບພູມຂອງເທວະດາ, ພົບພູມຂອງພົມ, ອິນພົມຍົມຍັກ ຫຼືວ່າພົບພູມອື່ນໆ ທີ່ເຮົາສາມາດໄປໄດ້. ຖ້າເຮົາຢາກຊິຫຼຸດຈາກສັງສາລະວັດແຫ່ງນີ້ ກໍຄືການຝຶກຈິດໃຈເຈົ້າຂອງ, ບໍ່ຕ້ອງໄປວຽນວ່າຍຕາຍເກີດ ເປັນນັ້ນເປັນນີ້, ເພິ່ນກໍຈັ່ງວ່າໃຫ້ເຮົາຮັກສາສິນແປດ ສິນອຸໂບສົດ ກັບເຂົ້າວິປັດສະນາກຳມະຖານ ຈັ່ງຊີ້ນີ້ກໍຊິຫຼຸດພົ້ນຈາກສັງສາລະວັດແຫ່ງນີ້ໄດ້ໂດຍງ່າຍໆ. ໂອ້ຍ ອັນນີ້ມັນກໍຍາວໄປເນາະໂຍມເນາະ ເອົາສ່ຳນີ້ລະ ມັນຍາວໂພດ. ຈະເລີນພອນ.